ሰላምትና ትብጽሓኩም ምድሪ መዋቅሩብ እንደጋኩም በርናምጅና ትታብዑ ለህሌኩም ሓይሳም መተቐብለት ቴሌቪዝዮን ኤርትርያ እንዳትለይኩ ኣኽባር ቀድም ግልኩም ሰልፌ ለዓባይ ኣርእስም። ዮም እታ ኣቃሊም ባለጋ መርመራታት 27 መዋጥን ቫይረስ ኮሮና ከም ረክበዮም ተኣከዳ። እቲ ኻርጅ ለነብሮ መዋጥኒን በራምጃት መዳፍዓት እግል ተዓወት ለቦም መዳሊ ተኣከደው። እቲ እዳረት ደዋይ ሕቡያ ዘመናይ ሕክምና እትወስዕ መጽእ ክምሰል ሃላ ትሸርሓ። ሩስያ ወኣምሪካ ህድግ እግል ሊድያ ክምሰል ቀድራ መክተብ ክሬምሊን ወግም ሃባ። እብ ቀድየት መሻክል ነወዊ ኢራን ለለሃድጋ ድወል መባደራት ክም አለበን ሩስያ ተዓገበት። ቅዋጀው ሱርያ ሰዋሪኽ ጄሽ እስራኤል ኣህዳፉ እንደይበጽሕ ክምሰል ኣፍሸለዩ ሓበረ። ኣርእስቲ ለኣኽባር ታብዕ ጸናሕኩም፣ ኣዘሄ ዲብ ተፋሲሉ። ዮም እቲ መራክዝ መርመራ ወክልኩል ኣቃሊም ምግብ ቅብለት ባሕር ቀያሕ ወዓንሰባ እባ ለገብአ ናይ ላቦራቶሪ መርመራታት 27 መዋጥን ቫይረስ ኮሮና ክም ረክበዮም ተኣከዳ። እቶም ሄ 19 ምን ኣቅሊም ምግብ በህለት ሓምስ ምን መርከዝ ክልኩል 14 ምን መርከዝ መርመራ እትገብኦ ዕንዋኖም ሰለስ ምን ከርስ መዲነት ኦር ኦሮ ሄ ምን ሰምበል ዓድቀ ኳዜን ሰታንታ ኦቶ ገዛ ባንዳ መዓስከር ደንደን ፐራዲዞ ሰንዓፈ ዓተከሌዛን እምነ ሓይሊ ወመንደፈራ ክልኦት ምን መራክዝ ክልኩል ወመርመራ ባጽዕ ኣቅሊም ቅብለት ባሕር ቀያሕ ክምሰልሁማ ስስ ምን መራክዝ መርመራ ወክልኩል ዓተከሌዛን ኣቅሊም ዓንሰባቶም። እልክና እንዳሃላ ቫይረስ ኮሮና እንደረክበዮም ከእስብዳልያት ለተዓለጆ ለጸንሐው 18 ምን ኣቅሊም ምግብ ኦሮሄ ምን ኣቅሊም ጋሽ ባርካ ብዓመት 19 መዋጥን እንዳሓየው ሱሩሓም ሃለው። ኣብ ኣሳስሊ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን እስክለ ዮመተ 70,713 ባጽሕ ኣላ። 70,509 ምን እሎም እንዳሓየው ለተሳርሐው፣ 65 ለትወፈው፣ 139 እስክላት እስብዳልያት ለተዓለጆ ለህለውቶም። ውዛረት ዓፍየት 16 ዲሴምበር ሰነት 2021። እቲ ናይሮቢ ወድዋራ ኬንያ ክምሰልሁማ ዲብ ዙሪክ ወድዋራ ስዊዘርላንድ ለነብሮ መዋጥኒን ኦሮት ካብ እንክሩ ለሰርግሉ ወራታት ፊራሮ ግል መሃም መርሓለት መትነዛሞም እንዳኣተረደው በራምጃት መዳፍዓት እግል ልትዓወት ለቦም መዳሊ ተኣከደው። እትዮም 13 ዲሴምበር ዲብ ናይሮቢ ዲብ ባለገባ ሰሚናር እቲ ሓድር ተየልል ወጠን ወመንጠቀት እብ መጆብ ድንያይ ተጠውር እተሃበየ ሸርሕ ፊራሮ እግል ሸዕብ ኤርትርያ ሓዲስ ክምሰል ኢኮን ለሓበረ ሰፊር በየነ ርእሶም እግል ሰለስ ኣግማም ለትወራረሳ ምን ኣግዳ ሰዋልፍ ሸዕብ ኤርትርያ ክምሰል ትሸርሓ። እሰነት 2018 እት ፍንገ ኤርትርያ ወኢትዮጵያ ሓቆለት ፈረመት እትፋቅየት ሰላም ወምስንዮት እት መንጠቀትና ጭሮርሕ ሰእየት ወሸራከት ተዓውን እግል ሓምረጎት ለገብእ ዋይዲባት ወላዋሽ እደይ ወኢቃኑንያይ መንዕ ናይ እብ ፋይሕ ለወደሐ ሰፊር በየነ ትትረአ ለህሌት ናይ መንጠቀት ኢመስኩበት ሰበባ ህቱ ክምሰልቱ እንዳኣሸራ እብ ፈዝዓት ወውሕደት ገባይል እግል ልፍሸል ክምሰልቱ ሄነ ኣከዳ። ሰፊር በየነ ርእሶም እዶንጎባ ኤርትሪን ስካን ኬንያ ውሕደቶም እንዳኣተረደው ቅብላት ኩሉ ጻብኢት እብ ፈዛዓት ወመሰባል እግል ጋብሆ ወሒለቶም እንዳኣደቀበው በራምጃት መዳፍዓት እግል ለዓቡ ወዶሮም እግል ኣውቁት ላካ። ልክና እንዳህንቱ መስኡል ሽኡን ተንፊዚ ሰፋረት ኤርትርያ እት ስዊዘርላንድ ወወኪል ኤርትርያ እት መነዘመት ምጅልስ ቅራን ወብዕድ እት ጀኔቫ ለመርከዙ መነዘማት እድንያ ኣሰይድ ኣድም ዑስማን እት ዙሪክ ወድዋራታ እግል ለህለው ኤርትሪን እትዮም 12 ዲሴምበር ሕድ ለሸብህ ሰሚናር ወዳ። ትልግል ሓድር ተየልል ወጠን ተጠውራት መንጠቀት ወዓለም ለቀደመዩ ሰሚናር ኣሰይድ ኣድም እት ሸዕብ ኤርትርያ ተኣተላልል ህሌት ጻብኢት እብ ተፋሲል ሓቆ ለሸርሓ መዋጥኒን ፈዛዓቶም ወመትነዛሞም እንዳኣተረደው መዳፍዓቶም እግል ኣደቅቦ ትላካ። ምስጢር ዓባይ ወታሪካይ ዓውቴታት ሸዕብ ኤርትርያ ላታ ድቅብት መዳፍዓት ሸዓብ እብ ድግማን ምስትንክር ለልትረአ እታ መርሓለት ሓዳስ እታ ባይኣም ህሌና ለቤላ ኣሰይድ ኣደም በራምጃት ዓማር ወጠን እግል ልሰርገል ዮማ ክማ እትማሌ ናይ ንዳል ደሚርና እግል ልደቀብ ክምሰል ወጅብ ወድሓ። መሻረከት እተህበው ረአይ እላ መርሓለት እላ ለጠልቡ ኩሉ ክምሰል ለአተሞ እንዳኣከደው በራምጃት ዓማር እግል ኣደቀቦት ለልውዕል 60,000 ዶላር ኣሜሪካ ትበረዓው። እት እዳረት ደዋይሕ ቡያ ሙዴርየት ገልዓሎ ለትበና መርከዝ ዓፍየት ለህይቡ ለሀለ ክዳማት ወመሓደራት ፈዛዓት ወፈህም መዋጥኒን እት ዘመናይ ሕክምና ዲብ ለዓበ መጽእ ክምሰል ሀለ ትሸርሐ። ሱለ መርከዝ ዓፍየት ነርስ መሐመድ ስዒድ እግል ኤሪና ተለህበ ሐብሬ፣ ከደማት መታብዓት ቀደም ወሐቆ ውላደት፣ መታብዓት ዓፍየት ወዐቦት አጀኒት፣ ሂበት ጎማት ውላደት ክምሰልሁመ ላቦራቶሪ ወፈርሜሸት ክምሰል ልትሀየብ እንዴ ሸርሐ፣ ለትፈናተ አውካድ እባ ልትወጀድ ለሀላ መሻቀይ ወመቅደረት ሰብ ምህነት ህዬ ለክዳማት እት ልጠወር መጽእ ክምሰል ሀላ ወደሐ። ነርስ መሐመድ ስዒድ እንዴ አትላ፣ ዕልብ መትነፈዐት እብ ዓመት ናይላ ለለአትቀባብለ ከደማት መርዓየት ቀደም ወሐቆ ውላደት ናይላ ረክበ ዓመት ስሄኒ እብ ፍንቱይ እት ዘይድ መጽእ ክምሰል ሀላ ሐበራ። መርዓየት እም ወጅና እብ መጆብ ናይላ ደዓም ለትሀየበ ክዳማት ዲብ ልትርኤ፣ እብ 10 ምን ምእት መታብዓት ቀደም ወሐቆ ውላደት ሄኒ፣ እብ 20 ምን ምእት ፍዲት አጀኒት ህዬ እብ ዝያድ 10 ምን ምእት ክምሰል ዜዳ ለሐበራ ነርስ መሐመድ ስዒድ፣ ርቱብ ወራታት ፊራሮ ነዳፈት ድዋር እንዴ ተአተአታ ህዬ፣ ለለዐደ ሕማማት እት ለደህረት ደረጀት እቱ ክሩይ ክምሰል ሀላ ሸርሐ። መሽተርከት እብ ተረቶም፣ ፈድል ለገብእ ለሀላ አትፋዝዖት ትሉሉይ መትነፈዐት ሸዐብ እት ዘይድ መጽእ ክምሰል ሀላ፣ እማት እት መደት ዕምስ ወሕርስ ለአርኢሃ ለሀለያ ፈዛዐት ህዬ ፍገሪት ናዩ ክምሰልታ እንዴ ሸርሐ፣ ለመርከዝ ዓፍየት ቁረፍ እግል ልትወሰክ ቱ ወመሕገዝ አምቡላንስ ህዬ መትሐሳር እግል ልትሀየቦ አትፋቀደው። መርከዝ ዓፍየት ቡያ እግል ዐዶታት እንጌል ዔላ፣ ዳንዴሮ ወዐንዶሊ ክድመት ለህይብ። እብ መናሰበት ሳምን ቃኑን ለገአ እብ ለሀለ ልትሀየብ ክዳማት ሰዳይት ቃኑን ፈህሞም እግል ለአዚዶ ክምሰል ሰደዮም ስካን መዲነት ዐዲ ቀይሕ ሸርሐው። እታ ምን ዮም 6 አስክ 11 ዲሴምበር እት ቤት ፍርድ አቅሊም ለትሀየበ ሰዳይት ከደማት ቃኑን እብ ለሀለ ሻረከው ጀህት፣ እብ ሰብ ምህነት ለትሀየበዮም ሸርሕ እት ለትፈናተ ቅደይ ቃኑን ለዐለ እሎም ፈህም እት ወቀሎት ተረት ዐባይ ክምሰል አግዳት ለሐብሮ፣ ለበርናምጅ አተላላይ እግል ለህለ እሉ ትፋነው። መስኡል መክተብ ሐሸሞት ቃኑን ፈርዕ ዐዲ ቀይሕ ሻብ ፊልሞን ብርሃነ እተ ሀበየ ሐብሬ፣ እብ ጀህት መሽተርከት ለትቀደመ አስእለት ፈህም መጅተማዕ እት ቃኑን ዲብ ዘይድ መጽእ ክምሰል ሀላ ለለአርእ ክምሰልቱ እንዴ ሸርሐ፣ ለበርናምጅ ፍገሪት ሰኔት ክምሰል ዐለት እሉ ሄኒ ወደሐ። እብ መናሰበት ሳምን ቃኑን፣ ሰዳይት ክዳማት ቃኑን እብ ለሀ እት ኩለ አቃሊም ዐድና ትትሀየብ ክምሰል ህሌት ልትአመር። እት አቅሊም ግብለት መቅደረት ወበቃዐት ሸባባት እግል ጠወሮት እብ አሳስ ለትሰተተ በርናምጅ፣ እብ እዳረት ወማርሒት ታሂል ለነስአው ምን ለትፈናተ መካትብ ለትፋገረው ሸባባት ሸቃላ እት ዮም 12 ዲሴምበር ደሐረው። እተ መናሰበት እት ቀበት ለሐልፈ ክልኤ ወርሕ እብ ዓመት ዝያድ 210 ሻብ ሸቃላይ ለሻረከው ቱ፣ እት እዳረት ወማርሒት ለረከዘ ተእሂል ክምሰል ተህየባ ለሐበረ መስኡል መሕበር ወጠን ሸባባት ወደረሰ አርትርያ አቅሊም ግብለት አሰይድ ግርማይ ገብሩ፣ እብ ነውዕየቱ ወፊሒናሁ መሕበር ምስል ሰብ ሽርከቱ እብ መትዓዋን እብ መሰባል ምና ከድም እሉ ክምሰልቱ ሄነ አትአመረ። ለደሐረው እብ ጀህቶም፣ አህምየት ናይላ ተእሂል እት ሄራር መንበርሆም ወወራታቶም እንዴ ሸርሐው፣ እብ ክል ደረጃቱ ለልትወቀል ሕድ ለሸብእ ተእሂል እግል ልትነዘም ወለመሻረከት እግል ትዕበ ትፋነው። ሙዲር ምዴርየት መንደፈረ አሰይድ ህዝቅያስ ውህበት እብ ተረቱ፣ መሕበር ወጠን ሸባባት ወደረሰ አርትርያ ወድዩ ለሀላ ፊራሮ ሐቆ ለሐመዳ ተእሂል ለነስአው ሸባባት፣ እግላ በክት እብ ዋጅብ ጀላብ እግል ልትነፈዖ እቡ፣ ኩሎም አጅህዘት እግል ልትዓወኑ ምስሎም እንዴ አትፋቀዳ ለሸባባት ለአርአው መትሐሳር ሐመዳ። እት ሰነት 2016 ክድመት ለአንበታ እት መዲነት አቁርዳት ለከድም መአሰሳት ተዕሊም ሰወጎት መካይን፣ ስካን ናይለ አድዋር ምን ቅሩብ ተእሂል እንዴ ነስአው፣ ቃኑንያይ ሩኸስ ሰዋገት መካይን እግል ልጽበጦ ተረት ዛይደት ለአገደ ክምሰል ሀላ ትሸርሐ። ለመአሰሳት ቀደም ልትከሰት ከደማት ተዕሊም ሰወጎት መካይን እግል ልርከቦ ወሩኸስ ናዩ እግል ለአፍግሮ እት ባርንቶ ከረን ወአስመረ እግል ሊጊሶ ልትጀበሮ ክምሰል ዐለው፣ እሊ ህዬ እት ብዙሕ ተካሊፍ ካርዮም ክምሰል ዐላ ለሸርሐው ስካን፣ እትሊ ወክድ እሊ ላኪን እት መዲነቶም እበ ገአ በቃዐት ለቡ ተዕሊም ሰወጎት መካይን ረክቦ ክምሰል ህለው ወደሐው። እሊ ናይ ካልኣይ ወሳልሳይ ደረጃት ተዕሊም ሰወጎት መካይን ለለሀይብ መአሰሳት፣ እግላ እምበል ሩኸስ ልትርኤ ለዐላ ሰወጎት መካይን እግል ልትከረዕ ወብቆት ትራፊክመ እግል አንቀሶት ዶር ክምሰል ቡ ለሸርሐው ተእሂል ለነስአው አንፋር፣ እት ሖል ሐተ መረት ሌጣ ለገብእ እምትሓን እግል ልትሓየስ፣ ዝያድ ሳልሳይ ደረጀት ለሀላ ተእሂልመ እግል ልትሐሰብ እግሉ ትፋነው። ሓይሳም መተቅብለትና ሐቆላ መትዓደይት ህዬ አክባር ካርጅ። ርኢስ ቭላዲሚር ፑቲን ወርኢስ ጆ ባይደን ቀደም ካቲማ ሰነት 2021 እብ ድግማን ህድግ እግል ሊደው ክምሰል ቀድሮ መክተብ ክሬምሊን እት ዮም 16 ዲሴምበር ወግም ሀባ። ምፍጋር ጸሓይ ኤውሮጳ ክሉቅ ለሀለ መሻክል እብ ዓመት ቀድየት ዩክሬን ህይ እብ ፍንቱይ ለዐባ አጄንደት ናይለ አምዕሉ ለኢተሐደደ ህድግ እግል ልግባእ ክምሰል ቀድር ልትሸረሕ ሀላ። ክልኢቶም ለሜርሓት እት ዮም 17 ኖቬምበር እታ ወደው ህድግ እብ ቃብል እት ቀድየት ዩክሬን እግል ልትፋሀሞ ክምሰል ኢቀድረው ልትፈቀድ። እተ አወላይ ህድግ ርኢስ ፑቲን ዩክሬን ምስል አሜሪካ ትወድየ ለህሌት ካጥእ ደአል ሲያሰት እግል ተአትካርሙ ልትላከ እት ሀላ፣ ርኢስ ባይደን ህይ ዐዱ እት ዩክሬን ለትገብእ ለገብአት ትግባእ ምስዳር ረድ ፍዕል ክምሰል ተህይብቱ ተሕዚር ክምሰል ሀባ ልትሐበር። ለተህየባ ተሕዚራት ለትቃወማ ርኢስ ፑቲን መተአታታይ ካርጅ እት ቀድየት ሩስያ ወዩክሬን ዝያድ ለአክዩ ክምሰል ሀላ እንደ ሸርሐ፣ አምሪካ ምና ቀድየት እዴሃ እግል ትስሐብ ክምሰል ትላካ ተአመረ። እብ ቀድየት መሻክል ነወዊ ኢራን እት ኦስትርያ ለአጅተመዓ ለሀለያ ብሪጣንያ፣ ፈረንሳ ወጀርመን ለቀድየት እብ ህድግ ሕሉል እግል ትርከብ ለልትዘከር መባደራት ክምሰል አለበን ሩስያ አትዓገበት። ለድወል ኢራን ለቀደመቱ ስታት እንደ አምሸሸያ ምኑ ብሹል ለይጋ ህድግ እቱ ሽሙማት ክምሰል ሀለያ ሩስያ አተመረት። እት ሰነት 2015 እታ ትበጽሐት እትፋቅየት ነወውየን እት ኢራን ለፈረመት ሩስያ፣ እግል ፈዓልየት እበ ከስስ እብ ሰለስ ደውለት ቀርብ ለሀለ አራእ ክምሰል ኢትዋፍቅ እቱመ አፍሀመት። አግዳ ሰብ ሽርከት አምሪካ ላተን ብሪጣንያ፣ ጀርመን ወፈረንሳ ስታት ኢራን መትሐሳር ሃይባቱ ክምሰል ይሀለያ ሰብ መዝ ኢራን ሸርሖ ጻንሓም ቶም። ኢራን ለእትፋቅ ፈዓል እግል ልግባእ ድዳ ቅሩር ለሀላ መነዕ አምሪካ እግል ልትረፈዕ ቱ ስታት ቅድምት ለህሌት። እተ ዲብ መዲነት ቪየና ገብእ ለዐለ ህድግ ለኢሻረከት አምሪካ ላኪን፣ ኢራን ቀደምላ በራምጃት ነወዊ እግል ተአብጥሩ ዲብ ጠልብ ለመነዕ ክምሰል ኢትረፍዑ እታ ትሸርሕ ለጸንሐት። ቅዋት ጀው ሱርያ፣ ጄሽ እስራኤል እት ዮም 15 ዲሴምበር ምን ለክፈዩ ሰዋሪክ አህዳፉ እንደ ኢበጽሕ ክምሰል አፍሸለዩ ሐበረ። ለህጁም እስራኤል እብ ወራር ጻብጠቱ ምነ ህሌት ረወሪት ጎላን ለትለከፈ ክምሰል ዐለ ወእብ ሰበቡ ኦሮ ዐስከሪ ሱርያ ክምሰል ትቀተላመ ተአመረ። እበ ህጁም እት መምተለካት መደረት ክምሰል ጀሬትመ ትሸርሐ። እስራኤል ሐቆ ሰነት 2011 እት አህዳፍ ሕኩመት ሱርያ እባ ትወድዩ ለህሌት ህጁማት ሰዋሪክ ትሉሉይ ብዝሓም አንፋር ክምሰል ልትቀተሎ ተቃሪር ለአፍህሞ። ለሐደስ እግል መትአታታይ ካርጅ ለአስባቡ እት ሱርያ ክሉቅ ለሀለ መሻክል መስኩበት ወዐስከርየት ዝያድ ኬልሙ ክምሰል ሀላ እግለ ተየልል ምን ቅሩብ ለታብዑ ጀሀት ሸርሖም። አርእስ ለአክባር እብ ድግማን። 27 መዋጥን ቫይረስ ኮሮና ክም ረክበዮም ተአከደ። እት ካርጅ ለነብሮ መዋጥኒን በራምጃት መዳፈዓት እግል ልትዓወት ለቦም መዳሊት አከደው። እት እዳረት ደዋይሕ ቡያ ዘመናይ ሕክምና እት ለዐበ መጽእ ክምሰል ሀላ ትሸርሐ። ሩስያ ወአምሪካ ህድግ እግል ሊደያ ክምሰል ቀድራ መክተብ ክሬምሊን ወግም ሀባ። እብ ቀድየት መሻክል ነወዊ ኢራን ለለሀድጋ ድወል መባደራት ክም አለበን ሩስያ ተዓገበት። ቅዋት ጀው ሱርያ ሰዋሪክ ጄሽ እስራኤል አህዳፍ እንደ ኢበጽሕ ክምሰል አፍሸለዩ ሐበረ። ሓይሳም መተቅብለትና አክባር እብ ዓመት እትላ አትማም ህሌና፣ ምስላ ታርፍ ለሀለ በረከት።